Hello friend, welcome to our Bright Academy YouTube channel. ଆଉ ଆମର ଯୋଉ ଅପକମିଂ ପୋଷ୍ଟ ଅଛି OSAP IRB କୁ ନେଇକି ବହୁତ ବଡ଼ କ୍ୱେଶ୍ଚନ୍ ଆସୁଛି, ପ୍ଲସ୍ ପିଲାମାନଙ୍କ ପାଇଁ ବହୁତ କ୍ୱେଶ୍ଚନ୍ ପଚାରୁଛି କି ସାର୍, ରିକ୍ରୁଟମେଣ୍ଟ କେବେ ଆସିବ, ରିକ୍ରୁଟମେଣ୍ଟ କେମିତି ହେବ, ତାର ଏଜ୍ ପ୍ରୋବ୍ଲେମ୍ ହେଲା, ଫିଜିକାଲ ଷ୍ଟାଣ୍ଡାର୍ଡ ହେଲା, ବା ଆମର ରିଟିନ୍ ହେଲା, ବା କଟ୍ ଅଫ୍ ହେଲା, କିମ୍ବା ଡିଷ୍ଟ୍ରିକ୍ଟ ୱାଇଜ୍ କଟ୍ ଅଫ୍ ଯିବ ନା ଷ୍ଟେଟ୍ ୱାଇଜ୍ କଟ୍ ଅଫ୍ ଯିବ। ଆଉ ଗୋଟେ ବଡ଼ କ୍ୱେଶ୍ଚନ୍ କି ତାମାନେ ଆମର ଯୋଉ ଶ୍ରୀମନ୍ଦିର ପାଇଁ ଯୋଉ ପୋଷ୍ଟ ବାହାରିଛି, ତାର ସାର୍ କେମିତି କ'ଣ ହେବ? ଆଉ ଏଠି ଯୋଉ ନୋଟିଫିକେସନଟି ଆସିଛି, ଫାର୍ଷ୍ଟ ନମ୍ବର ଲେଖା ହେଇଛି କି ଶ୍ରୀମନ୍ଦିର ଢେଙ୍କାନାଳ। ସୋ ମୁଁ ଏସବୁ କିଛି ସବୁ ବିଷୟରେ ଟୋଟାଲ ଡିଟେଲ୍ସ କହିଦେମି। ଆଉ ଯାହାର ବି କିଛି ଡାଉଟ୍ ଅଛି, ଏଇ ଭିଡ଼ିଓ ମାଧ୍ୟମରେ ନିଶ୍ଚୟ ସେ କ୍ଲିୟର ହେଇଯିବ। ଆଉ ଯଦି ଭିଡ଼ିଓଟି ଭଲ ଲାଗିଥିବ, ନିଶ୍ଚୟ ସବସ୍କ୍ରାଇବ୍ କରିଦେବ। ଯିଏ ବି ଭିଡ଼ିଓକୁ ନୂଆ ଆସିଛ, ସୋ ସବସ୍କ୍ରାଇବ୍ ଆଉ ଲାଇକ୍ ଟେ କରିଦେବ, ହେଲା। ତ ଆସ ଜାଣିବା, ପ୍ରଥମ କ୍ୱେଶ୍ଚନ୍ ଅଛି କ'ଣ? Age relaxation. ସୋ ଆମେ ଯୋଉ ଦେଇଛି ଏଜ୍ ପାଇଁ, ଦେଖ, ଆମର UR ପାଇଁ ଯେତେ ଏଜ୍ ଅଛି, SC ST ପାଇଁ ଯେ ଅଛି, ପ୍ଲସ୍ ଆମର ଯୋଉ OBC ପାଇଁ ଏଜ୍ ଅଛି, ଏଜ୍ ପାଇଁ ସବୁ ଡିଷ୍ଟ୍ରିକ୍ଟର ପିଲା ପ୍ଲସ୍ ବହୁତ ଗୁଡ଼ାଏ ପିଲା ତାମାନେ ଗ୍ରୁପ୍ ୱାଇଜ୍ ଗ୍ରୁପ୍ କରିକି, ପ୍ଲସ୍ ଲେଟର ମାଧ୍ୟମରେ ହଉ, ଟ୍ୱିଟର ମାଧ୍ୟମରେ ହଉ, ୟୁଟ୍ୟୁବ୍ ମାଧ୍ୟମରେ ହଉ, ଆମ ଗଭର୍ଣ୍ଣମେଣ୍ଟକୁ ସମସ୍ତେ ତାମାନେ ରିକ୍ୱେଷ୍ଟ କରିଛନ୍ କି ତାମାନେ ଏଜ୍ ପାଇଁ କିଛି ଦିଅ, ଏଜ୍ ପାଇଁ ଦିଅ। ଆଉ ଆମର ଯୋଉ ଥିଲା କୋଭିଡ଼ ପାଇଁ ଥିଲା, କୋଭିଡ଼ ପାଇଁ ଏଜ୍ ସମସ୍ତେ ମାଗିଛନ୍ତି। ଆଉ ଗୋଟେ ବହୁତ ଦୁଃଖର କଥା କି ବହୁତ ପିଲା ତାମାନେ ଆମ OSAP IRB ବାଟାଲିୟନକୁ ୱେଟିଂ ଥିଲେ, ପ୍ଲସ୍ ଯୋଉ ପିଲା ବି ତାମାନେ ଓଡ଼ିଶା ପୁଲିସ, ଡିଷ୍ଟ୍ରିକ୍ଟ ପୁଲିସରେ ବି ୱେଟିଂରେ ଥିଲେ, ପିଲାଙ୍କ କିଛି ନା କିଛି ଭୁଲ ଯୋଗୁଁ ସେ କଟି ଯାଇଛନ୍। ସୋ ସେଇ ପିଲା ପୁଣି ତାଙ୍କର ଯୋଉ ଆମର କୋଭିଡ଼-19 3 ବର୍ଷ ପାଇଁ କିଛି ପୋଷ୍ଟ ହିଁ ଆସିନଥିଲା, ତ ସେଇ ପିଲା କାରଣ ଏବେ ଆଉ ତ ପୋଷ୍ଟ ଆପ୍ଲାଏ କରିପାରିବନି। ଯଦି ଏଜ୍ ରିଲାକ୍ସେସନ୍ ନାଇଁ ଦିଏ, ଯଦି ଏଜ୍ ରିଲାକ୍ସେସନ୍ ନାଇଁ ଦଉଛେ, ତ ପୋଷ୍ଟ ତାମାନେ ପିଲା ଆପ୍ଲାଏ କରି ନାଇଁ ପାରନ୍। ସୋ ସେଇ ପିଲାଙ୍କ ପାଇଁ ତ ବହୁତ ବଡ଼ ଦୁଃଖ ଖବର କି ମୁଁ ତ ସେଇ ୟୁଟ୍ୟୁବର ଭାଇମାନଙ୍କୁ ପ୍ଲସ୍ ଯେନ୍ ମାନେ ତାମାନେ ଇ ଏଜ୍ ପାଇଁ ଲଢ଼ିଛନ୍, ତାଙ୍କୁ ତ ତାମାନେ ସେଲ୍ୟୁଟ୍ କରୁଛେଁ କି ମୁଇଁ ବି ତାମାନେ ଭିଡ଼ିଓ ମାଧ୍ୟମରେ ଗଭର୍ଣ୍ଣମେଣ୍ଟକୁ ଜଣେଇଛେଁ, ପ୍ଲସ୍ ଟ୍ୱିଟରରେ ବି ମେସେଜ୍ କରିଛେଁ, ମୁଇଁ ବି ଗୋଟେ ଆପ୍ଲିକେସନ୍ ଲେଖିକି ଦେଇଛେଁ କି ଆମର ଯୋଉ OSAP IRB battalion ଆସୁଛେ, କୋଭିଡ଼ ପାଇଁ ଯାହା ଗଭର୍ଣ୍ଣମେଣ୍ଟ ରୁଲ୍ସରେ ଅଛି, ସେଇ ରୁଲ୍ ହିସାବରେ ଆଉ ବି କିଛି ଏଜ୍ ରିଲାକ୍ସେସନ୍ ଦିଆଯାଉ। କାରଣ ଯୋଉ ଭାଇମାନଙ୍କ ତାମାନେ ଏଜ୍ ବାହାର ହେଇଯାଇଛି, ସେ କାରଣ ନିଶ୍ଚୟ ସୁଯୋଗ ପାଇପାରିବ। କାରଣ ଯେ ବି ତାମାନେ ଆମ ଯୋଉ ଡିଷ୍ଟ୍ରିକ୍ଟ ପୁଲିସରେ କିଛି ନା କିଛି ଭୁଲ ଯୋଗୁଁ ଫେଲ୍ ହେଇଯାଇଛି, ଏବେ ଫାୟାରମ୍ୟାନ୍ ରିସେଣ୍ଟଲି ଗଲା, ତା ପାଇଁ ଯଦି ଫେଲ୍ ହେଇଛି, ତା ପାଇଁ ହେଉଛି ଏଇଟା ଗୋଟେ କ'ଣ ସୁବର୍ଣ୍ଣ ସୁଯୋଗ। ସୋ ମୁଇଁ ବି ତାମାନେ ମୋର୍ ତରଫରୁ ବି ରିକ୍ୱେଷ୍ଟ କରୁଛେଁ ବା ଭଗବାନଙ୍କୁ ଡାକୁଛେଁ, ପ୍ଲସ୍ ହୋମ୍ ଡିପାର୍ଟମେଣ୍ଟକେ ବି ମେସେଜ୍ କରୁଛେଁ କି ତାମାନେ ଏଜ୍ ରିଲାକ୍ସେସନ୍ ପାଇଁ ଦଉ। ଆଉ ଏଜ୍ ପାଇଁ ଏବେ ଯାଇ କିଛି ଏମିତି କିଛି ମେସେଜ୍ କିଛି ଆସିନାହିଁ କି ସେ ଏଜ୍ କେତେ କ'ଣ କରିଛି। ବଟ୍ ମୁଁ ମୋର୍ ତରଫରୁ କହୁଛି, ଯୋଉ ଭାଇମାନେ ବି ଏଇ ଭିଡ଼ିଓଟି ଯାଉଛି ବା ଦେଖୁଛ, ବହୁତ ଭାଇମାନେ ତାମାନେ ଏମିତି କି ଭିଡ଼ିଓ ହେଲା, plus WhatsApp group, Telegram group, group wise group କରିକି ହିଁ ତାମାନେ ଏଜ୍ ପାଇଁ କେସ୍ ଚାଲୁଛନ୍ତି, ପ୍ଲସ୍ ତାଙ୍କୁ ଚିଠି ଦେଉଛନ୍ତି। ମୁଁ ତାଙ୍କୁ ବି କହିବି କି ସମସ୍ତେ ସେଇ ଏକା ଖୋଜିକି, ପ୍ଲସ୍ ମୁଁ ଲିଙ୍କ୍ ଦେଇଦେବି ଗୋଟେ ହ୍ୱାଟ୍ସଆପ୍ ଗ୍ରୁପ୍, ମିନିମମ୍ 700 ପିଲା ଅଛନ୍ତି। ସୋ ସେଇରେ ସମସ୍ତେ ଜଏନ୍ ହେଇକି ତାମାନେ ତମେ ବି ନିଜେ ତାମାନେ ତାଙ୍କ ପାଇଁ ସପୋର୍ଟ କର କି ତାମାନେ ସେଇ ଏଜ୍ ପାଇଁ ସେ ସବୁ ତ କରୁଛନ୍। ଆଉ ହେଇଗଲା ଭଲ କଥା, ଖୁସି କଥା। ଆଉ ମୁଁ ତ ଆଉ କିଛି କାଣା କହିବି, ବାସ୍ ମୁଇଁ ବି ତାମାନେ ଭଗବାନଙ୍କୁ ଡାକୁଛେଁ, ପ୍ଲସ୍ କି ହୋମ୍ ଡିପାର୍ଟମେଣ୍ଟକେ ରିକ୍ୱେଷ୍ଟ କରୁଛେଁ କି ତାମାନେ ଏଜ୍ ରିଲାକ୍ସେସନ୍ ଦଉ। ତାପରେ ଦେଖ, ଫାର୍ଷ୍ଟ ଏଜ୍ କଥା ସରିଲା, ସେକେଣ୍ଡ ଆସିଲା କାଣା? ସେକେଣ୍ଡର କ୍ୱେଶ୍ଚନ୍ ହଉଛେ କି ସାର୍, ଆମର ଯୋଉ SEBC post ଅଛି, ସାର୍, ଆମେ SEBC ପିଲା ଆଉ ଆମର ପୋଷ୍ଟ ତ ପୁରା ଜିରୋ ଅଛେ ସାର୍, ଆମେ କେନ୍ତା କାଣା କରମୁ? ଆମେ ସାର୍ ଆପ୍ଲାଏ କରି ପାରମୁ କି ନାଇଁ, କି ସାର୍ କେନ୍ତି କାଣା ଆପ୍ଲାଏ କରମୁ? ବହୁତ ପିଲା ମାନେ କହୁଛନ୍ କି ଏବେ କୋଚିଂରେ ପିଲା କହୁଥିଲେ କି ସାର୍, SEBC ପିଲା କେନ୍ତା କାଣା କରମା, ଆପ୍ଲାଏ କରି ପାରମୁ କି ନାଇଁ ସାର୍, କେନ୍ତି କାଣା କରମୁ, ଆମର କଟ୍ ଅଫ୍ କେନ୍ତି କାଣା ଯିବା? ଦେଖ, ଯେନ୍ ବି ତାମାନେ ଯେ ବାଟାଲିୟନ ଦେଇଛେ, ସବୁ ବାଟାଲିୟନରେ କାଣା ଅଛି, ବହୁତ କିଛି ତାମାନେ UR post ଅଛି। ଆଉ ଯେନ୍ ବି SC ST ପିଲାମାନଙ୍କର, ସରି, ଆମର ଯୋଉ OBC ପିଲାମାନଙ୍କର ଜିରୋ ପୋଷ୍ଟ ଅଛି, ସେଇ ପିଲାକା ଭଲସେ ସ୍କୋର କରିକି ତାମାନେ ସେ ଜେନେରାଲ ପୋଷ୍ଟ ନେଇପାରିବ, ଚାହେ ସବୁ ବାଟାଲିୟନରେ ହଉ। ସେଥିପାଇଁ ଜେନେରାଲ ପୋଷ୍ଟ ଅଧିକ ଦେଇଛି, କାରଣ OBC ଥିଲା, OBCରୁ ଏବେ SEBC ହେଇଛେ। ସୋ ସେଥିର୍ଲାଗି ହିଁ ତାମାନେ ସେ ସବୁ କିଛି UR କରିଦେଇଛେ, ନା କି SEBC ଦେଇଛେ, ନା କି OBC କରିଛେ। ବାସ୍, ସେଇ ଗୋଟେ ଇମ୍ପୋର୍ଟାଣ୍ଟ କଥା, ସବୁ UR କରିଛେ। ଆଉ ହେଇ URରେ ଏକା ତମେ SC ST ପିଲା, OBC ପିଲା, SEBC ପିଲା ସମସ୍ତେ ହିଁ ସ୍କୋର କରିପାରବ। ଯଦି ଏକା ତମ ସେଇ UR cut off ନାଇଁ ପଡ଼ବା, କିନ୍ତୁ ତାର ଲାଗି ଟିକେ ପଢ଼ବାର୍ ପଡ଼ବା, ଇମ୍ପୋର୍ଟାଣ୍ଟ। ଆଉ ଗୋଟେ ଲାଗି ତାମାନେ ଅନଲାଇନ୍ ପ୍ରୋବ୍ଲେମ୍। ସାର୍, ଅନଲାଇନ୍ କେମିତି କାଣା କରମୁ, ବାଟାଲିୟନରେ କରମୁ ନା ଓଡ଼ିଶା ଅନଲାଇନ୍ ହେବା? ଦେଖ, ଯେତେଟା ବି ବାଟାଲିୟନରେ ପୋଷ୍ଟ ଭ୍ୟାକେନ୍ସି ଆସୁଛେ, ତମକୁ ଇଚ୍ଛା ହେଲା କୋରାପୁଟ, କୋରାପୁଟ ଅନଲାଇନ୍ କରିପାରବ। ଇଚ୍ଛା ହେଲା ରାୟଗଡ଼ା, ରାୟଗଡ଼ା କରିପାରବ। ଇଚ୍ଛା ହେଲା ସମ୍ବଲପୁର, ସମ୍ବଲପୁର ଅନଲାଇନ୍ କରିପାରବ। କିନ୍ତୁ ଏଇ ବାଟାଲିୟନ ୱାଇଜ୍ ହିଁ ତାମାନେ ଅନଲାଇନ୍ ହେବା। ଗୁଟେ ହିଁ ବ୍ୟାକ୍‌ଲଗ୍‌ର ଅପସନ୍ ଦେଇପାରବା, ଗୁଟେ ହିଁ ବ୍ୟାକ୍‌ଲଗ୍ ଯିବା। ଆଉ ଇଏ ତ ଗଲା ଅନଲାଇନ୍ ପୋଷ୍ଟ ବିଷୟରେ ଗଲା। ତାପରେ ଆଉ ହଁ, SEBC ପିଲା ଟେନସନ୍ ନିଅ ନାହିଁ, କାରଣ UR ରେ ସମସ୍ତେ ପାଇବ। ଯେନ୍ ବି SEBC ପିଲା ଭାଇମାନେ ଅଛ, ସେ ତାଙ୍କୁ ରିକ୍ୱେଷ୍ଟ କରିବି କି ଟିକେ ଟାଇମ୍ ତ ଅଛେ, ପଢ଼ାପଢ଼ି କର, କାରଣ ପଢ଼ାପଢ଼ି କଲେ ହିଁ ତୁମେ UR ରେ ସିଲେକ୍ସନ୍ ହେଇପାରବ। ଆଉ ହେଟା ଏକା SEBC, UR same ଏକା ଅଛେ, ହେଲା, କଟ୍ ଅଫ୍ ସେମ୍ ହିଁ ଯିବା, UR ଯେନ୍ତା କଟ୍ ଅଫ୍ ଯିବା ତୁମର ବି ହେନ୍ତା। କିନ୍ତୁ SEBC ର ଏକ୍ସଟ୍ରା କଟ୍ ଅଫ୍ ବନବା UR ଲାଗି, SC ST ର ଏକ୍ସଟ୍ରା କଟ୍ ଅଫ୍ ବନବା, ଆର୍ UR ର ଏକ୍ସଟ୍ରା କଟ୍ ଅଫ୍ ବନବା, କିନ୍ତୁ ସବ୍ UR ରେ ପାଇପାରବ। ତାପରେ ଆସଲା କାଣା ସାର୍, ଆମର କଟ୍ ଅଫ୍‌ଟା କେନ୍ତି ଯିବା? ଦେଖ, କଟ୍ ଅଫ୍ ପ୍ରୋବ୍ଲେମ୍ ସମସ୍ତେ ଭାବୁଛେ sir, cut off, state cut off ଯିବା, ଓଡ଼ିଶା କଟ୍ ଅଫ୍ ଯିବା କି କେନ୍ତା କାଣା କଟ୍ ଅଫ୍ ଯିବା? ଦେଖ, କଟ୍ ଅଫ୍ 100% କ୍ଲିୟରଲି ତାମାନେ କି ଇଏ ବାଟାଲିୟନ ୱାଇଜ୍ ହିଁ କଟ୍ ଅଫ୍ ଯିବା, ନା କି ଷ୍ଟେଟ୍ ୱାଇଜ୍ ଯିବା। ଇଏ ସବୁ ବାଟାଲିୟନ ୱାଇଜ୍ ବାଟାଲିୟନ କଟ୍ ଅଫ୍ ଯିବା। ଇଚ୍ଛା ହେଲା ତୁମର ରାୟଗଡ଼ା ପକେଇଦେଲ, ମନେକର ତୁମେ ରାୟଗଡ଼ା ଅପସନ୍ ଦେଇଛ, ରାୟଗଡ଼ାରେ SC cut off, ST cut off, OBC cut off, UR cut off, ଯୋଉଟା ଯଦି ଯିବ ତୁମର ସେମିତି କଟ୍ ଅଫ୍ ଯିବ। ଷ୍ଟେଟ୍‌ରେ କଟ୍ ଅଫ୍ ଯିବ ନାଇଁ, ଓନ୍ଲି ଫର୍ ବାଟାଲିୟନ। ଇଏ ବାଟାଲିୟନ ୱାଇଜ୍ ହିଁ କଟ୍ ଅଫ୍‌ଟା ଯିବା। ସୋ ଏଇଟା ପୁରା କ୍ଲିୟରଲି ହେଇଯାଉ କି ବାଟାଲିୟନ ୱାଇଜ୍ ହିଁ କଟ୍ ଅଫ୍ ବନବା। ବୁଝିପାରିଲ? ପୁରା 100% କ୍ଲିୟର ସେ ଲେଖିଦେଇଛି କି ତାମାନେ ବାଟାଲିୟନ ୱାଇଜ୍ ହିଁ କଟ୍ ଅଫ୍ ଯିବା, ଓଡ଼ିଶା କଟ୍ ଅଫ୍ କେବେ ଯିବା ନାହିଁ। ଯେନ୍ ବି ଭାଇମାନେ ମତେ ମେସେଜ କରିଥିଲ, ପ୍ଲସ୍ ଇନଷ୍ଟାଗ୍ରାମରେ, ପ୍ଲସ୍ ଆମ ଯୋଉ ମତେ ମେଲ୍‌ରେ ପ୍ରାୟ ମେସେଜ ବି ଆସିଥିଲା କି ଆମର କୋଚିଂ ପିଲା ବି ମେସେଜ କରିଥିଲେ କି କହୁଥିଲେ, ସାର୍, କଟ୍ ଅଫ୍ କେନ୍ତି କାଣା ବନବା? କଟ୍ ଅଫ୍ ବାଟାଲିୟନ ୱାଇଜ୍ ହିଁ କଟ୍ ଅଫ୍ ବନବା, ହେଲା। କଟ୍ ଅଫ୍ କ୍ଲିୟର ହେଇଗଲା, ପୁରା ମାଇଣ୍ଡରେ ସେଟଅପ୍ କରିଦେବେ କି କଟ୍ ଅଫ୍ ହଉଛେ ବାଟାଲିୟନ ୱାଇଜ୍ ଯିବା। ସୋ ନିଜେ ଜାନିକି ପକେଇ କି ତମେ କେନ୍ ବାଟାଲିୟନ କେନ୍ତି କାଣା କରବ। ଆମେ ଏଟା ଆଗକେ କହିଦେବି କି ତମେ କେନ୍ତି କାଣା କଟ୍ ଅଫ୍ ଗଲା। ଗତ ଯେନ୍ 2018 ହେଲା, 15 ହେଲା, 12 ହେଲା, ଯେନ୍ ପୋଷ୍ଟ ମାନେ ବାହାରିଥିଲା, ତ ସେଇ ପୋଷ୍ଟରେ କେନ୍ ବାଟାଲିୟନ କେତେ କଟ୍ ଅଫ୍ ଯାଇସି, କାଣା ଯାଇସି, ମୁଁ ନେକ୍ସଟ ଭିଡ଼ିଓ କରିକି ତମକୁ ଜଣେଇଦେବି, ଟେନସନ୍ ନେବାର ନାଇଁନ। ତାପରେ ନେକ୍ସଟ କ୍ୱେଶ୍ଚନ୍ ହେଲା କି ତାମାନେ ସାର୍, ଆମର ଯୋଉ ଶ୍ରୀମନ୍ଦିରରେ ଯେନ୍ ପୋଷ୍ଟ ବାହାରିଥିଲା, ସେଟା ଅପସନ୍ A ରେ ଗୋଟେ ଢେଙ୍କାନାଳ ଶ୍ରୀମନ୍ଦିର ଲେଖା ହେଇଛେ, ଟିକେ ଆମକୁ କ୍ଲିୟର କରିଦଉନ୍ ସାର୍, ଶ୍ରୀମନ୍ଦିର ଲାଗି ପୋଷ୍ଟ। ଦେଖ, ଶ୍ରୀମନ୍ଦିର ଲାଗି ହଉଛି ସେଟା ସ୍ପେଶାଲ ଫୋର୍ସ, ସେଟା ସ୍ପେଶାଲ ଫୋର୍ସ ଗଭର୍ଣ୍ଣମେଣ୍ଟ ସେଟା ଏକ୍ସଟ୍ରା ବାହାର କରାବା। ଏଇ ଯେନ୍ ଭ୍ୟାକେଣ୍ଟ ଦେଇଛି କି ଗୋଟେ ନୋଟିଫିକେସନ ଭାଇରାଲ ହଉଛି, ଏଟା 1513ଟା ପୋଷ୍ଟ। ଇ ପୋଷ୍ଟ ଆଉ ଶ୍ରୀମନ୍ଦିର ପୋଷ୍ଟ ବିଷୟରେ ୟାର କିଛି ରିଲେସନ ନାଇଁ କି କିଛି ଲେନା ଦେନା କିଛି ନାଇଁ। ଶ୍ରୀମନ୍ଦିର ପାଇଁ ପୋଷ୍ଟ ତାର ଏକ୍ସଟ୍ରା ବାହାରବା, ଆଉ ଆମର ଯେନ୍ ବାଟାଲିୟନ ଅଛେ, ଇ ବାଟାଲିୟନ ପୋଷ୍ଟ ଏକ୍ସଟ୍ରା ବାହାରବା। ଆଉ ଶ୍ରୀମନ୍ଦିର ପାଇଁ ସେଟା କିଛି ତାଙ୍କର ପୁରୁଣା ଆମ ଯୋଉ ହାବିଲଦାରକୁ ଦେଇପାରେ, ପ୍ଲସ୍ ତାଙ୍କର କମାଣ୍ଡାଣ୍ଟ ଅଛେ, ସେ ସେଟା କିଛି ତାଙ୍କୁ ଦେଇପାରବା। ଆଉ ସେନେ କିଛି ନ୍ୟୁ ପିଲା ସେଟା ଏକ୍ସଟ୍ରା ପୁଣି ଆଉ ଥରେ ଆସବା। ବଟ୍ ଇଟା ହଉଛେ ମାଇଣ୍ଡ ସେଟଅପ୍ କର କି ଇଟା ହଉଛେ ଓନ୍ଲି ଫର୍ ଆମର ବାଟାଲିୟନ କଟ୍ ଅଫ୍ ଯିବାର, ବାଟାଲିୟନ ହିଁ ହେବା। ଶ୍ରୀମନ୍ଦିର ପାଇଁ ସେଟା ଆଉ ଥରେ ଏକ୍ସଟ୍ରା ତାର ପୋଷ୍ଟ ଆସବା, ହେଲା। ଆଉ ସେଟା ପରେ ଆସବା, ଇତାର ପରେ ହିଁ ଆସବା, ବୁଝିପାରିଲ? ଶ୍ରୀମନ୍ଦିରର ୟାର ସାଙ୍ଗେ କିଛି ଲେନା ଦେନା କିଛି ନାହିଁ, ହେଲା। ତାପରେ ନେକ୍ସଟ କ୍ୱେଶ୍ଚନ ଥିଲା କାଣା କି ସାର୍, ଏଇ ଯେନ୍ ଫିଜିକାଲ ମେଜରମେଣ୍ଟଟା, ୟାର ଫିଜିକାଲଟା କେନ୍ତି କାଣା ହବା ସାର୍? ଫିଜିକାଲ କେନ୍ତି ଚେଞ୍ଜ ହେଇଛେ କାଁ? ଫିଜିକାଲ କେନ୍ତି କାଣା କରମୁ ସାର୍? ଫିଜିକାଲ ଦେଖ, ଫିଜିକାଲରେ ଯେନ୍ଟା ନୋଟିଫିକେସନ ଅଛେ, ଫିଜିକାଲ ସେମ୍ ହିଁ ଅଛେ। ଆଗରୁ 2018ରେ ଫିଜିକାଲ ଅଲଗା ଥିଲା, ଆଉ ଏବେ ହିଁ ଅଲଗା ଚେଞ୍ଜ ହେଇଛେ। ସୋ 2018ରେ ଫାଷ୍ଟ ପ୍ରଥମେ ଫିଜିକାଲ ହଉଥିଲା, ଫିଜିକାଲ ଷ୍ଟାଣ୍ଡାର୍ଡରେ କ୍ୱାଲିଫାଇ କଲା ପରେ ରିଟିନ୍ ହଉଥିଲା। କିନ୍ତୁ ଏବେ କାଣା କରছে ଗଭର୍ଣ୍ଣମେଣ୍ଟ, ଫାଷ୍ଟ କରছে ଆମକୁ ରିଟିନ୍ କରିছে, ରିଟିନ୍ ସରିଲା ପରେ ହିଁ ଫିଜିକାଲ ହେବା। ଆଉ ଫିଜିକାଲ ଯେନ୍ଟା ଅଛେ, 1600 ମିଟର ହେଲା 6 ମିନିଟ୍ ହେଲା, ହାଇ ଜମ୍ପ ହେଲା 4.5 ଫୁଟ, ଲଙ୍ଗ ଜମ୍ପ ହେଲା, କ୍ରସ୍ କଣ୍ଟ୍ରି ବାସ୍, ଇଏ ଓନ୍ଲି ଫର୍ କ୍ୱାଲିଫାଇ ଲାଗି ଦେଇଛେ। ଆଉ ଫିଜିକାଲ ଏବେ ନ୍ୟୁ ଯେନ୍ଟା ନୋଟିଫିକେସନ ଲେଖା ହେଇଛେ କି ତାମାନେ 4.5 ଫୁଟ ହାଇ ଜମ୍ପ ଅଛି, 1600 ମିଟର 6 ମିନିଟ୍ରେ ଆମକୁ ଦରକାର କ୍ୱାଲିଫାଇ ଲାଗି, ବାସ୍ ଫିଜିକାଲ ଏଟା ହିଁ ରହିଛେ। ଫିଜିକାଲ ଚେଞ୍ଜେସ୍ କିଛି ହେବାର ଚାନ୍ସ ନାଇଁ କି ନାଇଁ ବି ହୁଏ ଆଗକେ, ହେଲା। ତ ସାଙ୍ଗେ ସାଙ୍ଗେ ଫିଜିକାଲ ବି ଟିକେ ଧ୍ୟାନ ଦଉଥିବ ଧୀରେ ଧୀରେ ଟିକେ। ତାପରେ ନେକ୍ସଟ କ୍ୱେଶ୍ଚନ ଆସୁଛି କି ସାର୍, ଇତାର ସିଲାବସ୍ କେନ୍ତା ଆସବା, କାଣା ଆସବା ସିଲାବସ୍? ଦେଖ, ସିଲାବସ୍ ଯେନ୍ଟା ଡିଷ୍ଟ୍ରିକ୍ଟ ପୋଲିସରେ ଆସିଥିଲା, ଯେନ୍ଟା ଓଡ଼ିଶା ପୋଲିସରେ ଆସିଥିଲା, ମେନସନ୍ ହେଇଥିଲା କି ସିଲାବସ୍ ଯେନ୍ତି ଥିଲା, ତ 100% ପୁରା ସେମ୍ ଟୁ ସେମ୍ ସିଲାବସ୍ ଆସବା, ନା କି ଚେଞ୍ଜ କିଛି ହେବାର ନାଇଁନ। ସେଇ ଯେନ୍ତି ଥିଲା କି ମ୍ୟାଥ୍ ଥିଲା, ରିଜନିଂ ଥିଲା, ସିଚୁଏସନାଲ ଆୱାରନେସ୍ ଥିଲା, ଜିକେ ଜିଏସ୍ ଥିଲା, ଇଂଲିଶ ଥିଲା, ଓଡ଼ିଆ ଗ୍ରାମର ଥିଲା, ଆଉ ଆମର କମ୍ପ୍ୟୁଟର ଥିଲା। 100 ମାର୍କର ଏକ୍ଜାମ୍ ହେବ, ଆଉ ଏଇ 100 ମାର୍କରେ ହିଁ କଟ୍ ଅଫ୍ ବନବା, ଆଉ ଓଡ଼ିଶା ପୋଲିସର ଏକ୍ଜାମ୍ ଦେବା। ଏକ୍ଜାମର କିଛି ନାଇଁ, ଇଏ ହଉଛେ ଫିଜିକାଲ ଜବ୍, ଜଷ୍ଟ ଖାଲି ଗୁଟେ ପିଲାର ମାଇଣ୍ଡଟା ସେଟଅପ୍ ବା ମାଇଣ୍ଡର ଦେଖବା ଲାଗି ହିଁ ଗୁଟେ ଏକ୍ଜାମ୍ କରାହଉଛେ, ନା କି ଏତେ କିଛି ବଡ଼ କ୍ୱେଶ୍ଚନ୍ ଏନ୍ତା କିଛି ନା ଆସେ କି ବଡ଼ ଏକ୍ଜାମ୍ ନା ଆସେ। ଆଉ ଏକ୍ଜାମ୍ ଟେନସନ୍ ନିଅ ନାଇଁ, ମୁଇଁ ଆଗକେ ଏକ୍ଜାମ୍ ରିଲେଟେଡ୍ ଭିଡ଼ିଓ ବନେଇକି ତମକୁ ଜଣେଇଦେବି ଭିଡ଼ିଓ ମାଧ୍ୟମରେ। ଆଉ କେନ୍ତି କାଣା କ୍ଲାସ୍ କରବ, କେନ୍ତି କାଣା ପଢ଼ାପଢ଼ି କରବ, ମୁଇଁ ତମକୁ ଜଣେଇ ବି ଦେମି। ଏକ୍ଜାମ୍ର ଟେନସନ୍ ନାଇଁ, ବାସ୍ କରି ଚାଲ। ତାପରେ ଆସିଲା କାଣା ଆମର, ସାର୍, ଷ୍ଟଡି କେନ୍ତି କାଣା କରମୁ ସାର୍? ଦେଖ, ମୁଇଁ ଯିଏ ବି ଭିଡ଼ିଓ ଦେଖୁଛ, ସମସ୍ତଙ୍କୁ ଗୋଟେ ହିଁ ଜିନିଷ ସଜେଷ୍ଟ କରବି କି ଯାହା ବି କହିଲେ ସମସ୍ତେ ଶୁନଲ, ପଏଣ୍ଟ ବାଇ ପଏଣ୍ଟ କହିଦେଇଛେଁ। ବାକି ସମସ୍ତଙ୍କୁ ଫେର୍ ସେ ରିକ୍ୱେଷ୍ଟ କରୁଛେଁ ଭାଇ, ଇଟା ହଉଛେ ସୁବର୍ଣ୍ଣ ସୁଯୋଗ, ଇ ସୁଯୋଗ ହାତ ଛଡ଼ା କର ନାଇଁ। ଯଦି ତମେ ଏବେ ଟାଇମ୍ ଯଦି ୱେଷ୍ଟ କରବ, ତ ଇ ଟାଇମ୍ କେଭେ ଦୁବାରା ନାଇଁ ଆସେ। କାରଣ ଏଟା ହଉଛେ ଲାଷ୍ଟ ଚାନ୍ସ, ଇ ଆମର ଇୟର ହଉଛେ ଲାଷ୍ଟ ଚାନ୍ସ ବା ଲାଇଫର ଲାଷ୍ଟ ଚାନ୍ସ। ତ ସେଇ ହିସାବେ ପଢ଼ାପଢ଼ି କର। ଆଉ ଗୁଟେ ଯେନ୍ ୟୁଟ୍ୟୁବ୍ ମାନକୁ ଭିଡ଼ିଓ ଭାଇରାଲ ହଉଛେ କି ପୁରା ଗୁଟେ ଟାଇଟଲ୍ ଲେଖିକି ପୁରା ବଛା ବଛା, କାଣା କି ଆମର ଯୋଉ କହୁଛନ୍ କି ଏଇ ଆଇଆରବି ଓଏସସିପି ପଳେଇ ଆସଲା, ଏଇଟାର ଫିଜିକାଲ ମେଜରମେଣ୍ଟ ନାଇଁ ଦେଲା କିମ୍ବା ଏଜ୍ ନାଇଁ ଦେଲା, କେନ୍ତା କାଣା କରବ? ମୁଇଁ କହିବି କି ସଜେଷ୍ଟ କରବି, ହେ ଭିଡ଼ିଓରୁ ପୁରା ଦୂର ରୁହ। ଯେତେ ବି ୟୁଟ୍ୟୁବରେ ଭିଡ଼ିଓ ଆସୁଛି, ପ୍ଲସ୍ ମୋର ବି ଭିଡ଼ିଓ, ମୁଇଁ ବି କିଛି ଯଦି ଭିଡ଼ିଓ ଅପଲୋଡ଼ କରୁଛେ, ତ ସେଟା ବି ତମେ ଦେଖବାର୍ କେ ନାରାଜ ହୁଅ ହେବେ। ଜଷ୍ଟ ମୁଇଁ ଗୋଟେ ଅରିଜିନାଲ ଭିଡ଼ିଓ, ମୁଇଁ ବହୁତ କେ ଭିଡ଼ିଓ ଦେଖିଲି କି ତମେ ବହୁତ ପ୍ରକାର କେ କହୁଛନ୍ କି ତମେ ସାର୍ ଇଟା ହେଇଛେ, ସେଟା ହେଇଛେ, ଏନ୍ତା ହଉଛେ, ଇଟା ଚେଞ୍ଜ ହେଇଛେ, ସେଟା ଚେଞ୍ଜ ହେଇଛେ। ତ ଯାହା ବି ଚେଞ୍ଜ ହେଇଥିଲା, କିଛି ବି ହେଇଛେ, ରୁଲ୍ସ ତ ମୁଇଁ କହିଦେଇଛେ। ଯଦି କିଛି ଡାଉଟ୍ ଅଛେ ତ କମେଣ୍ଟରେ କହିଦେବ, ମୁଇଁ କମେଣ୍ଟରେ ରିପ୍ଲାଏ କରିପାରମି। ପ୍ଲସ୍ ଯଦି ହେବା ତ ନେକ୍ସଟ ଭିଡ଼ିଓରେ ବି ମୁଇଁ ତମକୁ ଡାଉଟ୍ କ୍ଲିୟର କରିପାରମି। ଆର୍ ସମସ୍ତଙ୍କୁ ଲାଷ୍ଟ ଟାଇମ୍ ଫେର୍ ବି ତମେ ସଜେଷ୍ଟ କରୁଛେ କି ଭାଇ, ସବୁ ୟୁଟ୍ୟୁବ୍ ଭିଡ଼ିଓରୁ ଦୂର ରୁହ, କାରଣ ଓଡ଼ିଶା ପୁଲିସ ଏକ୍ଜାମ ଦେଇଥିଲ, ଓଡ଼ିଶା ପୁଲିସରେ ସ୍କୋର ନାଇଁ କରିପାରି, ଫାୟାରମ୍ୟାନ୍ ଦେଇଥିଲ, ଫାୟାରମ୍ୟାନ୍ ସ୍କୋର ନାଇଁ କରିପାରି, ଏତେ ପୁରା ବଢ଼ିଆ ସହଜ କ୍ୱେଶ୍ଚନ୍ ଆସିଥିଲା। ତ ଯେହେତୁ ଆମର ଅପକମିଂ ଓଏସସିପି ଆଇଆରବି ନୋଟିଫିକେସନ୍ ଦେଇଛେ, ଆଜି ନା ହେଲେ କାଲକେ ପୋଷ୍ଟ 110% ଆସବା ପୋଷ୍ଟ। ତ ତାର୍ ଲାଗି ତୁମେ ଆଡଭାନ୍ସ ତିଆର ହେଇକି ଥ, ଆଡଭାନ୍ସ ପଢ଼ାପଢ଼ି କର। ଆର୍ ଯେନ୍ଟା ସିଲାବସ୍ ଅଛେ, ସିଲାବସ୍ ପୁରା ଫୁଲ୍ କେ ଫୁଲ୍ କଭର କରିକି ନାଇଁ ପୁରା 100% ତିଆର ହେଇକି ଥ କି ଯେନ୍ତା ଆମେ ଯୁଦ୍ଧକେ ଆଡଭାନ୍ସ ଯାଇସୁଁ, ତ ହେଇ ହିସାବେ ପୁରା ତିଆର ହେଇକି ଥ କି ଫାଇଟ୍ କରବାର୍ ଲାଗି ପୁରା। ଆଉ ପୁରା ରେଡ଼ି ହେଇଥାଅ କି ଇଥର ସୁବର୍ଣ୍ଣ ସୁଯୋଗ, ଯଦି ଏଇ ଚାନ୍ସ ଛାଡ଼ବ ତ ନେକ୍ସଟ ଟାଇମ୍ ଭାଇ ଆଉ ଲାଇଫରେ କାଣା ହବା କହି ନାଇଁ ହୁଏ, କେତେବେଳେ ପୋଷ୍ଟ କାଣା ଆସବା ଯେ। କାରଣ ଓଡ଼ିଶା ଗଭର୍ଣ୍ଣମେଣ୍ଟ ଦେଖୁଛ, 4 ବର୍ଷ, 5 ବର୍ଷ, 2018 ଆସିଥିଲା, ଏବେ 2024 ପୋଷ୍ଟ ଆସିଛେ, ମାନେ 6 ବର୍ଷ ଭ୍ୟାକେନ୍ସି। ତ ସେ ଟାଇମ୍ରେ କାଣା ହବା ନିଜେ ହିଁ ବୁଝିପାରୁଛ। ତ ହେଇ ହିସାବେ ସଜେଷ୍ଟ କରମି କି ତାମାନେ ଯେତେ ବି ଟାଇମ୍ ପାଉଛ, ୟୁଟ୍ୟୁବ୍, ମୋବାଇଲ, ଭିଡ଼ିଓ, ଇନଷ୍ଟାଗ୍ରାମ ସବୁ କିଛି ପୁରା କ୍ଲୋଜ୍ କରିକିରି କ୍ୱାର୍ଟରରେ ବାସ୍ ଖାଲି ପଢ଼ାପଢ଼ି କର, ଷ୍ଟଡି ଉପରେ ଟିକେ ଧ୍ୟାନ ଦିଅ, କାରଣ ଷ୍ଟଡି ହିଁ ଏବେ ଇମ୍ପୋର୍ଟାଣ୍ଟ। ଆଉ ଯଦି କିଛି ଯଦି ଡାଉଟ୍ ଅଛେ ତ ମତେ କମେଣ୍ଟ ମାଧ୍ୟମରେ ଜଣେଇ ପାରବ, ପ୍ଲସ୍ ମୋର ମୋବାଇଲ ନମ୍ବର ଅଛେ, ଇମେଲ୍ ଆଇଡି ଅଛେ, ତ କରିପାରବ। ଆଉ ମୋର୍ ନିଜର କୋଚିଂ ଛୁଆକୁ ବି କହେମି କି ସେ ବି କିଛି ଡିଷ୍ଟ୍ରାକ୍ସନ୍ ନାଇଁ ହୁଅ, ବିନ୍ଦାସ ପଢ଼ାପଢ଼ି କର, ଧ୍ୟାନ ଦିଅ, ବାସ୍। ଆଉ କାଣା କହେମି, ଆଉ ଯଦି କିଛି ଯଦି ଡାଉଟ୍ ରହେବା, ତ ଯଦି କିଛି ଚେଞ୍ଜେସ୍ ହେବା, ମୁଇଁ ସାଙ୍ଗେ ସାଙ୍ଗେ ଭିଡ଼ିଓ ବନେଇକି ଛାଡ଼ିଦେମି। ଆଉ ଯଦି ଆଗକେ ଯଦି କିଛି ଭିଡ଼ିଓ ଦେଖବାକେ ଚାହୁଁଛ, ତ ଯିଏ ବି ନୂଆ ଆସୁଛ, ଭିଡ଼ିଓକେ ବାସ୍ ସବସ୍କ୍ରାଇବ୍ କର ଆଉ ବେଲ୍ ଆଇକନ୍ ଦବେଇ ଦିଅ, ଲାଇକ୍ ଟିକେ କରିଦେଇଥିବ, ଯଦି ଭିଡ଼ିଓ ଭଲ ଲାଗିଥିବ ବି କରିଦେଇଥିବ। ଆଉ କାରଣ ମୁଁ ନେକ୍ସଟ ଭିଡ଼ିଓ ଯଦି ଅପଲୋଡ଼ କରିମି, କିଛି ନା କିଛି ନିଶ୍ଚୟ ପାଇବ। ଆଉ ଫେର୍ ଥରେ ଏଗେନ୍ ମୁଇଁ ତାମାନେ ଭଗବାନଙ୍କୁ ଡାକୁଛେଁ କି ଶ୍ରୀ ଜଗନ୍ନାଥଙ୍କୁ ଡାକୁଛେଁ କି ତାମାନେ ଏଜ୍ଟା ଟିକେ ବଢ଼େଇ ଦଉ, ଦେଇ ଦଉ ଯେ ଖୁସ୍ ହେଲା, ପ୍ଲସ୍ ପିଲାମାନେ ପାଇ ଯିବେ। ଆଉ ଅଧିକା ତ କିଛି ନାଇଁ କୁହେଁ, ରଖୁଛେଁ। ଜୟ ଜଗନ୍ନାଥ, ଜୟ ହିନ୍ଦ, ଜୟ ଭାରତ।